cho mỗi thân nó vui vẻ vào nó. Bây giờ đi rồi tức là mẹ giờ đi chăng là cái ô bê ô bê. Họ chuẩn bị là bù lòng chi đó. Ok. Bù lòng có sao. Ta mới bên này cả. Có lưu dòng đấy. Ta mua lê rồi. Ta thắng bùi rồi nó. Thank you.
ီကတခါမစားဘူးကျွန်တော်ရခိုင်မှာရှိတဲ့ခါနဲ့တော့တူမှာမဟုတ်ဘူးဟိုကအရသနဲ့နဲ့ကိုယ်မှာကျင်းနေနော်ဒါနေမှာမဟုတ်ဘူးအဲအတူကဘာလဲဘာလဲဘာတော့ဆန်ပါဘူးဆန်ပြီးတော့ဆန်ရထမြိတ်ဆန်ထမြိတ်ပြီးတော့ဆန်ရနည်းနည်းထောပတ်ပေါ့ထောပတ်ဟုတ်ကဲ့အဲ့အဲ့လိုပြန်ထားလိုက်အဲလေးရှာနော်ပူလောင်လေးပူနေလေးရှာပဲအထောင်နော်ဟုတ်ပြအဲ့ဒီဘက်ကကြည့်ရမယ်အဲ့ဒီဆက်ကားပြန်ပြေမောyou、yeah.